ໃນວັດວາໃດກໍຕາມ ໃນພະພິກສຸອົງໃດບວດເຂົ້າມາແລ້ວກໍຕາມ ຖ້າບໍ່ມີກຳມະຖານນັ້ນ ເປັນໂມຄະເດ້. ສ້າງກຳມະຖານກັບຕົນເອງໄງ. ກຳມະຖານນີ້ເປັນລາກເຫງົ້າລາກແກ້ວຂອງພຸດທະສາສະໜາເດ້. ຖານທີ່ຕັ້ງແຫ່ງການກະທຳ. ເມື່ອມີຖານຢູ່ແລ້ວ ເຮົາກໍເຫັນທັງຕົວ ເຫັນຄວາມຮູ້ສຶກນຶກຄິດຂອງເຈົ້າຂອງທີ່ມັນວິ່ງພລຸກພລ່ານໄປ ລັກຄົນນັ້ນກຽດຄົນນີ້ເນາະ ພໍໃຈຄົນນັ້ນໄມ່ພໍໃຈຄົນນີ້ ມັນກໍເຫັນທັງຕົວ ມັນມີກຳມະຖານ. ວັດວາອາຮາມໃດກໍຊ່າງ ທີ່ບໍ່ມີກຳມະຖານ ສ່ວນມາກຄືຄ່ອຍເລີກລາງລົງໄປເອງ ແມ່ນບໍ່? ມັນບໍ່ມີຂໍ້ວັດ ມັນບໍ່ມີເຄື່ອງສະໂລມ ຫຼື ສະລ້າງຈິດໃຈຂອງຕົວເອງ. ມັນບໍ່ມີຂໍ້ວັດປະຕິບັດ. ແຕ່ບວດເຂົ້າມາຫຍັງ? ບວດຖ້າບໍ່ເຂົ້າມາຝຶກຫັດປະຕິບັດ. ບວດ 7 ມື້ 10 ມື້ ພັນສາໜຶ່ງ ສຶກ ແມ່ນບໍ່? ວັດນັ້ນກໍເກົ່າແລ້ວເສົ້າໝອງເດ້. ແມ່ນເຈົ້າຊິສ້າງໂບດສ້າງສາລາບັກໃຫຍ່ກໍຊ່າງ ມັນບໍ່ໄດ້ມີຄວາມໝາຍຫຍັງເດ້ກັບໂບດສາລາ ແມ່ນບໍ່? ສ້າງແລ້ວກໍບໍ່ມີຜູ້ຢູ່. ສ້າງເອົາບາລະມີ ມັນແມ່ນ ແມ່ນບໍ່ລະ? ສ້າງຄົນອີກຕ່າງຫາກ. ນັ້ນແຫຼະ ສິ່ງທີ່ພະພຸດທະເຈົ້າຝາກໄວ້ໃນປຸດສະປາ ຫຼື ປຸດສະປາສູດ ປຸດສະປາສູດ ພະພຸດທະເຈົ້າເພິ່ນ ພະສົງເຕັມຢູ່ນັ້ນລະ ເທົ່າໃດໝື່ນລະ ພະພຸດທະເຈົ້າກັບໄປດຶງເອົາເຫງົ້າບົວມາໂດຍລຳພັງພະອົງເອງ ຈັກວ່າລະ ຂີ້ຕົມ ໂຄລນຕົມກໍຍັງຕິດຢູ່ໃນເຫງົ້າບົວ. ດອກບົວອັນໜຶ່ງກຳລັງເກີດພົ້ນຈາກໂຄລນຕົມ ຈັກວ່ານີ້ ດອກບົວອັນໜຶ່ງໃນລະຫວ່າງທ່າມກາງ ດອກບົວອັນໜຶ່ງກຳລັງຈະພົ້ນນ້ຳ ດອກບົວອັນໜຶ່ງບານແລ້ວ ຈັກວ່ານີ້ ພະອົງນັ່ງໃນທີ່ປູອາສະນະດີແລ້ວ ພະອານົນປູໄວ້ ຍື່ນ ສົ່ງໄປຫາອົງນັ້ນ ສົ່ງໄປຫາອົງນີ້ ບໍ່ມີອົງໃດຕອບໄດ້ ເຂົ້າໃຈບໍ່ລະ? ບໍ່ມີໃຜຕອບໄດ້ ມີຜູ້ຕອບໄດ້ຢູ່ຜູ້ດຽວ ແຕ່ວ່າພູດໄມ່ໄດ້ອີກຕ່າງຫາກ. ພະມະຫາກັດສະປະເຖລະຜູ້ໃຫຍ່ນີ້ເວົ້າບໍ່ໄດ້. ທັງໆທີ່ນັ້ນແຫຼະ ລາກຖານຈິງໆ ມັນກໍຄືຢູ່ນຳພະມະຫາກັດສະປະ ແຕ່ວ່າບໍ່ອາດສາມາດຊິບັນຍາຍເປັນຄຳເວົ້າໄດ້ ຈັກບໍ່? ເພາະວ່າທຳບາງຢ່າງ ເຮົາຕະຖາຄົດໄດ້ພູດໄປໝົດແລ້ວ ແຕ່ວ່ານີ້ ແຕ່ບາງຢ່າງໄມ່ອາດສາມາດພູດໄດ້. ເປັນຕາຈົບ ນັ້ນແຫຼະ ເປັນຕາງົງບໍ່ລະ? ທຸກຢ່າງເຮົາຕະຖາຄົດໄດ້ພູດໄປໝົດແລ້ວ. ຈັ່ງຊັ້ນແຫຼະ ເໝືອນກັບເພິ່ນ ເຂົາເຈົ້າເວົ້າເລື່ອງ ທຳໃຫ້ດູ ທຳໃຫ້ເຫັນເປັນຕົວຢ່າງ. ບາງຄັ້ງກໍມີຄ່າຍິ່ງກວ່າຄຳສອນ ຄຳພູດ ແມ່ນບໍ່? ທີ່ວ່າຄຳສອນກໍວ່າບໍ່ໄດ້. ທຳໃຫ້ເຫັນເປັນຕົວຢ່າງ ມີຄ່າກວ່າຄຳພູດ ບໍ່ທັນໄດ້ວ່າຄຳສອນ. ນັ້ນແຫຼະ ເຮົາກໍໄປຄິດເອົານັ້ນແຫຼະ ທີ່ວ່າມັນຕົງທຸກຢ່າງ ມັນກໍບໍ່ຕົງນັ້ນແຫຼະ ແລ້ວແຕ່ໃຜແຕ່ລາວໂລດ. ນັ້ນແຫຼະ ໃນປຸດສະປາສູດ ໝາຍເຖິງວ່າ ພິກສຸສົງສາມະເນນໃດກໍແລ້ວແຕ່ທີ່ບວດເຂົ້າມາແລ້ວ ຄວນທີ່ມີກຳມະຖານ ຖານທີ່ຕັ້ງແຫ່ງການກະທຳຂອງຕົນໂດຍທຳ ໃຫ້ເປັນຜູ້ມີເຄື່ອງຢູ່ຂອງເຈົ້າຂອງເອງ. ຕາມທຳມະດາແລ້ວ ຄົນທີ່ບວດເຂົ້າມາ ບໍ່ແມ່ນວ່າຄົນບໍລິສຸດບວດ ເຂົ້າໃຈບໍ່ລະ? ກໍຍ່ອມເປັນປຸຖຸຊົນ ກິເລດໜາ ປັນຍາຊາມເໝືອນກັນທັງເບິດ. ເໝືອນກັນ ເພິ່ນວ່າກໍບົວນັ້ນ ດອກກໍບົວທີ່ພະພຸດທະເຈົ້າດຶງຂຶ້ນມາ ແລ້ວກໍມີໂຄລນເນາະ ມີໂຄລນຕົມຫໍ່ຫຸ້ມຢູ່ນັ້ນແຫຼະ. ເໝືອນກັບບຸກຄົນຜູ້ນັ້ນຜູ້ເຂົ້າມາບວດແລ້ວ ແຕ່ວ່າລະ ກໍຍ່ອມຫໍ່ຫຸ້ມໄປດ້ວຍໂຄລນຕົມ ຄືກິເລດ ກິເລດຕັນຫາກໍຍັງເຕັມຫົວຢູ່ເໝືອນກັນ. ແຕ່ວ່າຖ້າພວກເຮົາມີຝຶກກຳມະຖານ ກໍຈະເປັນເໝືອນດອກບົວ ພົ້ນຂຶ້ນມາຈາກໂຄລນນັ້ນໄດ້. ຖ້າມີການ ມີຄວາມພຽນພະຍາຍາມໄປເລື້ອຍ ກໍຈະພົ້ນຂຶ້ນໄປຈົນເຖິງໂປພົ້ນນ້ຳ ຈົນເຖິງທີ່ສຸດເບັ່ງບານ ເຂົ້າເຖິງພະສັດທຳອັນນັ້ນ ແລ້ວເຂົ້າເຖິງສັດຈະ ເຂົ້າເຖິງຄວາມຈິງ ກໍປ່ອຍວາງໄດ້. ເພິ່ນຈັ່ງໃຫ້ຖືເອົາວ່າ ໃຫ້ພະມະຫາກັດສະປະນັ້ນນະ ເປັນຕົວຢ່າງ. ກຸລະບຸດໃດໃນສາວົກຄັ້ງການຕໍ່ໄປນີ້ ໃຫ້ຖືພະກັດສະປະເປັນຕົວຢ່າງ ຄືໃຫ້ມີຂໍ້ວັດປະຕິບັດນັ້ນແຫຼະ. ຄົນທີ່ປະຕິບັດໄດ້ 13 ຂໍ້ ຄືພະກັດສະປະ ບໍ່ມີ ມີພະກັດສະປະຜູ້ດຽວ. ພະພຸດທະເຈົ້າກໍບໍ່ໄດ້ປານນັ້ນນະ ຢ່າວ່າລະ ໝາຍເຖິງຂໍ້ວັດນັ້ນ ເພິ່ນຈັ່ງໃຫ້ພວກເຮົານັ້ນມີກຳມະຖານ ພະກຳມະຖານເປັນລາກ ລາກແກ້ວ ລາກລຶກຂອງພຸດທະສາສະໜາ. ກຳມະຖານກໍມີແນວລະ 40 ຢ່າງມັ້ງ ກໍວ່າໄປ. ນັ້ນແຫຼະ ເຮົາສັງເກດເບິ່ງໂລດ ວັດທີ່ບໍ່ມີການປະຕິບັດ ວັດທີ່ບໍ່ມີຂໍ້ວັດປະຕິບັດ ເລີກລ້າງເສົ້າໝອງ ຕະຫຼອດທັງເກີດກາຍເປັນທີ່ຈັດງານ ໝ່ອງຂາຍຂອງ ເປັນສະຖານທີ່ສະແດງມະຫໍລະສົບຄົບງັນຕ່າງໆເນາະ. ພິກສຸກໍໂວກໆເວກໆ ບໍ່ມີວິໄນ. ນັ້ນແຫຼະ ເປັນຈັ່ງຊັ້ນ. ເປັນໝ່ອງຈັດໜັງໝໍລຳ ເປັນໝ່ອງຈັດລົດແຫ່ລົດບັ້ມ ເປັນໝ່ອງສະແດງງານບວດ ແມ່ນບໍ່ລະ? ບວດກະດີບໍ່ດີມັນເປັນຮອດໂມຄະເດ້ ຈັ່ງຊັ້ນແຫຼະ. ເປັນສະຖານທີ່ຂາຍຂອງ ເປັນສະຖານທີ່ເຊົ່າໃນການຈອດລົດ ແມ່ນບໍ່ລະ? ແລ້ວຊິເອົາຫຍັງມາເປັນທີ່ເພິ່ງ? ມັນບໍ່ແມ່ນເອົາສະຖານທີ່ວັດ ຫຼືເອົາຂີ້ດິນນັ້ນ ກ້ອນອິດອັນນັ້ນ ກ້ອນປູນອັນນັ້ນເປັນທີ່ເພິ່ງເດ້. ທີ່ເພິ່ງຄືໂຕທຳນີ້ເດ້. ແລ້ວກະໝູ່ອຸປັດຊາ ຄູບາອາຈານຕ່າງໆ ກະຕ້ອງມີກຳມະຖານ ແລ້ວກໍຕ້ອງເອົາກຳມະຖານອອກມາສອນກັນ ພາກັນຝຶກຫັດປະຕິບັດເດ້. ບໍ່ຊັ້ນກະເສື່ອມຈາກເຈົ້າຂອງລະເອງ ຈັກວ່າລະ ເຈົ້າຂອງລະເສື່ອມຈາກຂໍ້ວັດປະຕິບັດ. ຢ່າໄປໂທດເຂົາວ່າເຂົາບໍ່ສັດທາ ເພາະຕົວເອງບໍ່ສ້າງສັດທາໃນຕົນເອງເນາະ. ຕົວເອງຕ້ອງສັດທາໃນຕົນເອງ ໜຶ່ງ ມັກມີອົງແປດນີ້ຢູ່ໃນຕົນເອງ. ສັດທາໃນຕົນເອງ ແລ້ວຝຶກຫັດປະຕິບັດໄປ. ເມື່ອມີສັດທາໃນຕົນເອງແລ້ວ ກໍຕ້ອງມີປັນຍາວິສາລະທະ ເລືອກເຟ້ນທຳຕ່າງໆ ໃນຂໍ້ວັດປະຕິບັດຕ່າງໆ ໃຫ້ເໝາະສົມກັບສະຖານທີ່ນັ້ນໆ ນະ ກໍວ່າໄປ. ແລ້ວກໍຕ້ອງມີຄວາມພຽນ ແລະ ຄວາມພະຍາຍາມຕົວະ ມັນກໍເກີດກາຍເປັນວິລິຍັງທຸກຂະມຸດເຈຕິຕົວະ. ທຸກຄົນຍ່ອມຫຼຸດພົ້ນດ້ວຍຄວາມພຽນ. ໜຶ່ງ ສັດທາເກີດ, ສອງ ປັນຍາເລືອກເຟ້ນ ເຫັນບໍ່? ຮູ້ເຫັນຕາມຄວາມເປັນຈິງແລ້ວ ກໍມີຄວາມພຽນພະຍາຍາມ ມັນກໍເຖິງທີ່ສຸດຂອງມັນເອງດອກນາ. ເຮົາສັງເກດເບິ່ງໂລດ ວັດລະອົງ ສອງອົງ ສາມອົງ ຫຼວງຕາເຖົ້າໆ ບາງໝ່ອງກໍເອົາຄົນພິການມາບວດເນາະ. ນັ້ນແຫຼະ ຄົນພິການມາບວດແດ່ ເອົາຫຍັງມາ ເລະເທະທະໄປທົ່ວທີບນັ້ນແຫຼະ. ບຸກຄົນທີ່ຍັງໄມ່ມີສັດທາ ຫຼືບໍ່ສັດທາເລີຍ ເລີຍເປັນການເສຍຜົນປະໂຫຍດ ເສຍຜົນທີ່ເກີດມາພຸດທະສາສະໜາ. ເພາະຜູ້ນຳທາງຈິດວິນຍານຂອງພຸດທະສາສະໜາ ຄືພະສົງສາວົກນີ້ເດ້. ພະສົງສາວົກນີ້ເດ້ເປັນຜູ້ສືບທຳຄຳສອນຂອງພຸດທະເຈົ້າມາໄດ້ ແມ່ນບໍ່ລະ? ສ້າງຄົນໄດ້ ທຸກຢ່າງມັນກໍມາເອງ ມານຳຄົນ. ບໍ່ແມ່ນໄປຮຽກຮ້ອງ ບໍ່ແມ່ນໄປຫາເລ່ຍໄລ່ ຫຼືໄລ່ເລ່ຍ ທັງເລ່ຍໄລ່ ທັງໄລ່ເລ່ຍ ແຂ້ງຂາເຂົາ ປະຈົບປະແຈງກັນ ຫາຄາລະວາດໃຫ້ເຮັດນັ້ນເຮັດນີ້ໃຫ້ ແມ່ນບໍ່? ຖ້າເຮົາໝັ້ນຄົງຢູ່ໃນກຳມະຖານຂອງເຮົາເອງຢ່າງດຽວ ເອົາທຳເປັນໃຫຍ່ນະ ເດີນຕາມໂດຍກຳມະຖານຂອງເຮົາເອງ ເນີ້ຍ ມັນຊິໄປໃສ? ເຮົາຊິບໍ່ອ່ອນໄຫວໄປກັບໂລກ ເຮົາຊິເອົາພະວິໄນເປັນໃຫຍ່ໜຶ່ງ ແລ້ວກໍເອົາທຳ ເອົາສັດຈະທຳນີ້ເປັນໃຫຍ່ ຈັ່ງຊີ້. ແມ່ນເຂົາຊິເຂົ້າໃຈບໍ່ເຂົ້າໃຈກໍຊ່າງເຂົາແໝເນາະ ບໍ່ຈຳເປັນຕ້ອງໄປອະທິບາຍກັບເຂົາວ່າແບບນັ້ນແບບນີ້ ບໍ່ ເຮັດໄປໂລດ. ມັນບໍ່ເຮັດໃຫ້ຜູ້ໃດຄໍຂາດບາດຕາຍ ມັນບໍ່ໄດ້ເຮັດໃຫ້ໄຟໄໝ້ໂລກດອກ ແມ່ນບໍ່ລະ? ບໍ່ຈຳເປັນ ເຮັດໄປເຖາະ ເວລາຈະເປັນເຄື່ອງພິສູດ ແມ່ນບໍ່ລະ? ເໝືອນກັນໄລຍະທາງພິສູດໝາ ການເວລາພິສູດຄົນ ແລ້ວຜົນມັນຊິເກີດຂຶ້ນເອງ ກໍບໍ່ແມ່ນວ່າຊິເຮັດນ້ອຍໆ ເຮັດດຳປີໜຶ່ງຊິປັບໆຂຶ້ນມາດອກ ແຕ່ວ່າກໍບໍ່ແນ່ ອັນເລື່ອງນີ້ເນາະ. ຂໍໃຫ້ຍຶດກຳມະຖານໄວ້ແດ່ເດີ ອົງໃດກໍດີ. ກຳມະຖານມັນກໍມີຢູ່ 40 ຢ່າງ ແຕ່ທຸກຄົນກໍເອົາອານາປານະສະຕິນີ້ແຫຼະເປັນທີ່ຢູ່ ເປັນທີ່ອາໄສ. ຕະຖາຄົດວິຫານ ອານາປານະສະຕິຕະຖາຄະຕະວິຫາຣະທຳມັງ ເຄື່ອງຢູ່ຂອງພະຕະຖາຄົດເຈົ້າກໍຄືອານາປານະສະຕິເປັນເຄື່ອງຢູ່ ເຂົ້າໃຈບໍ່ລະ? ອະລິຍະວິຫານ ກໍອານາປານະສະຕິຂອງໝູ່ເຮົາອະລິຍະສົງທັງຫຼາຍ ຜູ້ໄມ່ບຽດບຽນ ເຂົ້າໃຈບໍ່ລະ? ແລ້ວກໍຊານະວິຫານ ຫຼືບຸກຄົນຜູ້ຊົງຊານຈະເລີນຊານດ້ວຍເມດຕາພົມວິຫານສີ່ ກໍອາໄສອານາປານະສະຕິນີ້ເປັນຜູ້ຊົງຢູ່ຮັກສາໄວ້ ເຂົ້າໃຈບໍ່ລະ? ນັ້ນແຫຼະ ໃຫ້ມັນມີກຳມະຖານອັນໃດອັນໜຶ່ງເປັນເຄື່ອງຢູ່ຂອງຕົນ. ນັ້ນແຫຼະ ວັດມັນກໍຮ້າງກະລ້າງກະລາ ເພາະວ່າຄົນຜູ້ດຽວສາມາດສ້າງວັດໄດ້ທົ່ວໂລກເໝືອນພະພຸດທະເຈົ້າ ເຂົ້າໃຈບໍ່? ບາດນີ້ ວັດນີ້ເປັນເຄື່ອງປະກອບ ພະພຸດທະຮູບເປັນເຄື່ອງປະກອບ ເຈດີເປັນເຄື່ອງປະກອບ ຕົ້ນໄມ້ຕົ້ນໂພເປັນເຄື່ອງປະກອບ ເປັນເຄື່ອງປະກອບ ເປັນເຄື່ອງທີ່ປຸງແຕ່ງກັນຂຶ້ນ ຫຼືປະກອບກັນຂຶ້ນ ເພື່ອໃຫ້ເກີດຄວາມສຳເລັດ ພື່ອໃຫ້ໃຈປ່ອຍວາງນະ. ນັ້ນແຫຼະ ແຕ່ວ່າແມ່ນເຮົາຊິມີວັດໃຫຍ່ໆກໍຕາມ ຖ້າບໍ່ມີຜູ້ປະຕິບັດ ມັນກໍໄຮ້ຄວາມໝາຍເດ້ເນາະ. ເຮົາຊິສ້າງພະພຸດທະຮູບອົງໃຫຍ່ຂະໜາດໃດກໍຕາມ ແຕ່ວ່າຖ້າເຮົາບໍ່ປະຕິບັດ ແລ້ວເຮົາຊິເອົາຄວາມໃດອອກມາສົງເຄາະໂລກ ສົງເຄາະຄົນ ໂປດຍາດໂຍມ ແມ່ນບໍ່? ສ່ວນມາກມັນ ພວກບວດເຂົ້າມາເພື່ອໂປດສັດນີ້ ມັນກັບເພື່ອໃຫ້ສັດໂປດນີ້ ຄົນລະເລື່ອງກັນເດ້ເນາະ. ຈັກວ່າໃຫ້ສັດໂປດ ຈັ່ງຊັ້ນ ໄປຂໍເຂົາ ໄປໄລ່ເລຍ ໄລ່ເລຍເຂົາ ໄປຕົບປະແຈງເລຍແຂ້ງເລຍຂາ ເຂົ້າໃຈບໍ່ລະ? ນັ້ນຄືໃຫ້ສັດໂປດ ບໍ່ໃຊ່ໂປດສັດ. ຖ້າໂປດສັດຄືຕັ້ງໝັ້ນ ແລະ ໝັ້ນຄົງໃນພະວິໄນ ຕັ້ງໝັ້ນ ແລະ ໝັ້ນຄົງໃນທຳ ມີອະລິຍະສັດສີ່ ປະຕິດຈະສົມມຸດບາດ ເປັນຕົ້ນ ຮູ້ເຖິງທີ່ສຸດຄືອະນິດຈັງ ທຸກຂັງ ອະນັດຕາ ວາງ ຕັ້ງໝັ້ນ ຈິດຕັ້ງໝັ້ນ ຢູ່ກັບທຳນັ້ນແຫຼະ ຢູ່ກັບຄວາມຈິງ ແປວ່າຢູ່ກັບທຳກໍດີ ບໍ່ຫວັ່ນໄຫວອອກໄປຕາມໂລກທີ່ເຂົາມາ ຫຼາຍຢ່າງ ຢ່າໄປຫວັ່ນໄຫວກັບ ເຂົາມາຂໍໃຫ້ຈັດງານນັ້ນຈັດງານນີ້ ແລ້ວກໍທຳຕາມເຂົາ ຮູ້ຈັກບໍ່ລະ? ສ່ວນມາກຊິຫວັ່ນໄຫວໄປຕາມນີ້ເດ້ ເພາະວ່າບໍ່ເຂົ້າເຖິງຄວາມຈິງຈັກອັນຈັກຢ່າງ ສຶກສາກໍບໍ່ຮູ້ແຈ້ງຫັ້ນນະ. ຖືວ່າປີນີ້ເອົາຫຍັງເຮົາໝ່ຳ ຍາທານ ແມ່ນບໍ່ລະ? ຊິເອົາຫຍັງເປັນແນວງານກະຖິນຫັ້ນນະ ເອົາໝໍລຳດີບໍ່ເຮົາ ຫຼືຊິເອົາອີ່ຫຍັງດີ ຫຼືຊິເອົາໜັງບໍ ຫຼືຊິອີ່ຫຍັງດີເນາະ ເດ້ເນາະ. ນີ້ຄືໄຫວໄປນຳເຂົາແລ້ວ ແຕ່ວ່າກຳມະຖານບໍ່ມີເດ້ແນວຈັ່ງຊັ້ນ. ນັ້ນແຫຼະ ບ້ານໆ ພວກຢູ່ບ້ານໆ ພວກບໍ່ປະຕິບັດນະ ມັນກໍເລີຍລ້າງລາແບບນັ້ນແຫຼະ. ຈັ່ງຊັ້ນ ຕົວເອງເປັນຜູ້ນຳທາງຈິດວິນຍານ ນຳມັນຖືກແລ້ວແໝ ໃຜຊິບໍ່ເຫັນຕາມກະຊ່າງເປັນຫຍັງ. ການເວລາມັນຊິເປັນເຄື່ອງພິສູດຄົນເອງດອກ ມັນຊິພິສູດຜົນງານຂອງມັນເອງດອກ. ຖ້າຈິດໃຈບໍ່ມີຄຸນທຳຈິງໆ ຈິດໃຈບໍ່ສະຫວ່າງໄສວ ບໍ່ມີເມດຕາກະລຸນາມຸທິຕາໃນຈິດຈິງໆນັ້ນນະ ບໍ່ເຫັນທຳຈິງໆນະ ຄົນບໍ່ເຂົ້າຫາດອກນາ ແມ່ນບໍ່ລະ? ເບິ່ງພະອະລິຍະເຈົ້າ ມັນຊິໄປເບິ່ງຍາກຫຍັງເດເນາະ. ເບິ່ງຄົນທີ່ເຂົ້າຫາເພິ່ນ ປະຕິບັດຕາມເພິ່ນ ແລ້ວກໍເບິ່ງສິ່ງທີ່ເພິ່ນສົງເຄາະອອກແກ່ໂລກແໝ. ບໍ່ຊັ້ນຊິວ່າບໍ ພະດີ ຄວາມດີເບິ່ງໝ່ອງໃດ ມັນບໍ່ແມ່ນແຕ່ຢູ່ໃນໃຈເດ້ ມັນຕ້ອງກິນໄດ້ ແມ່ນບໍ່ລະ? ກິນໄດ້ ນຸ່ງໄດ້ ຫົ່ມໄດ້ ຂີ່ໄດ້ ອາບໄດ້ ຮູ້ຈັກບໍ່ນີ້? ພັກໄດ້ ຄືກຸຕິວິຫານທີ່ເພິ່ນສ້າງ ເດີນທາງໄດ້ ຄືຖະໜົນຫົນທາງ ຫຼືຊ່ອຍເຫຼືອບຸກຄົນຜູ້ອື່ນໄດ້ ຄືເຂົ້ານ້ຳອາຫານຕ່າງໆ ຮັກສາຄົນປ່ວຍໄດ້ ຈັ່ງຊີ້ນະ. ນັ້ນແຫຼະ ມັນກໍບໍ່ຄ່ອຍມີເດ້ລະເນາະ. ຢ່າງວ່າ ແຕ່ເບິ່ງໝ່ອງໃດ ກໍເບິ່ງໝ່ອງເພິ່ນສົງເຄາະໂລກ ເກີດຄວາມເດືອດຮ້ອນຢູ່ໝ່ອງໃດ ເພິ່ນກໍສົງເຄາະໄປ ຈາກການລົບກັນຊາຍແດນມັ້ງ ນ້ຳຖ້ວມມັ້ງ ໄຟໄໝ້ມັ້ງ ຄົນຈົນຄົນທຸກຄົນຍາກມັ້ງ ຫຼືໂຮງຮຽນມັ້ງ ໂຮງບານມັ້ງ ກໍໄປເບິ່ງໝ່ອງຫັ້ນແຫຼະ ແມ່ນບໍ່ລະ? ຖ້າເພິ່ນບໍ່ດີຈິງໆ ເພິ່ນເຮັດບໍ່ໄດ້ເດ້ ໝ່ອງຫັ້ນກໍດີເນາະ. ມັນດີແຕ່ຈາກພາຍໃນນັ້ນແຫຼະ ແຕ່ເຮົາຕ້ອງເອົາຮູບປະທຳມາເປັນເຄື່ອງພິສູດນຳຕົວເນາະ. ຂີ່ໄດ້ກໍຄືລົດນີ້ແຫຼະ ຈັກວ່າລະ. ຄົນຜູ້ນັ້ນ ຄົນພຽງຜູ້ດຽວນັ້ນ ເຫັນບໍ່? ເພິ່ນສ້າງຕົວເອງ ເພິ່ນສ້າງຕົວເອງໄດ້ແລ້ວ ເພິ່ນກໍສ້າງຜູ້ອື່ນໄດ້ ແລະ ສິ່ງຂອງວັດຖຸທັງຫຼາຍກໍມາຈາກຄົນ. ວ່າແຕ່ໄປບືນສ້າງໂບດກ່ອນດອກ ວ່າແຕ່ໄປບືນສ້າງອີ່ຫຍັງທີ່ຍິ່ງໃຫຍ່ໆ ແລ້ວບໍ່ມີຄົນຢູ່ ສ້າງຕົວເອງບໍ່ໄດ້ ກໍເລີຍແລ່ນຫາແຕ່ເລ່ຍໄລ່ໄປເລື້ອຍໆ ເອົາແຕ່ບຸນໄປຂາຍເນາະ ຂາຍໂບດຂາຍສາລາ ນັ້ນແຫຼະ. ຂາຍໂບດຂາຍສາລາ ບໍ່ແມ່ນໃຫ້ເຂົາມາຊື້ດອກ ຫາມ້າງໄປເດ້ ເອົາຊື່ມັນໄປຂາຍ ສ້າງເຮັດບຸນນຳກັນເດີ ເພິ່ນວ່າສ້າງວິຫານ ຊິມີວິມານແນວນັ້ນແນວນີ້ ແມ່ນບໍ່ລະ? ຈັ່ງຊັ້ນ ບໍ່ຕ້ອງຂາຍ ບໍ່ມີແນວຂາຍຢູ່ນີ້. ໃຫ້ທຸກຄົນມາ ນ້ອມເຂົ້າມາ ມາຝຶກຫັດ ມາປະຕິບັດເບິ່ງ ປະຕິບັດດ້ວຍຕົນເອງກໍຊິເຫັນດ້ວຍຕົນເອງດອກ. ນີ້ກໍດີ ຄົນຜູ້ດຽວ ບັດນີ້ກໍສ້າງວັດໄດ້ ສ້າງດິນໄດ້ ສ້າງກຸຕິວິຫານໄດ້ ຂຸດເຈາະບໍ່ນ້ຳໄດ້ເນາະ ປູກຕົ້ນມົກຕົ້ນໄມ້ໄດ້ ຖະໜົນຫົນທາງໄດ້ ຊ່ວຍເຫຼືອຕາມໂຮງຮຽນ ຕາມຫຍັງຕ່າງໆໄດ້. ນັ້ນແຫຼະ ຖ້າຊິເບິ່ງນະ ກໍເບິ່ງແບບນັ້ນແຫຼະ. ເບິ່ງຜົນງານເພິ່ນຕົວະ ແມ່ນບໍ່ລະ? ແລ້ວກໍມີບໍ່ກີ່ຄົນເດ້ລະ ທີ່ເຮົາເຫັນໆຢູ່ນີ້ ພໍ 10 ອົງບໍ່? ຈັ່ງຊັ້ນກໍບໍ່ໄດ້ພໍເດ້. ຊິເຮັດແບບນັ້ນໄດ້ນັ້ນແຫຼະ ຈະເບິ່ງກໍໄປເບິ່ງຜົນງານເພິ່ນເອົາ. ຈະໄປເວົ້າ ໄປເບິ່ງປາກເພິ່ນ ເບິ່ງກິລິຍາມາລະຍາດເພິ່ນ ຢ່າໄປເບິ່ງເດ້ອັນນັ້ນ. ຢາກດ່າມັນກໍດ່າເດ້ເນາະ. ຢາກເວກວາກ ຢາກຮ້ອງເພງ ຢາກລຳຫຍັງກໍລຳໄປໂລດເດ້ເນາະ ແມ່ນບໍ່ລະ? ໄປຖືເອົາແຕ່ຈັ່ງຊັ້ນມາທຳລາຍເພິ່ນ ແມ່ນບໍ່? ກໍບໍ່ເບິ່ງປະໂຫຍດມັນນະ. ມັນຂອງເຮັດໄດ້ງ່າຍເດ້ແນວມື້ນີ້ແໝ. ຖ້າຈິດໃຈຂອງເຂົາເຈົ້າບໍ່ສະຫວ່າງສະໄຫວ ບໍ່ຊົງພົມວິຫານຈິງໆ ເຮັດບໍ່ໄດ້. ນັ້ນແຫຼະ ເຮັດທົ່ວໆໄປເບິ່ງໂລດ ວັດທົ່ວໆໄປກໍດີ. ໂບດກໍຫຼັງບັກໃຫຍ່ເນາະ ສາລາກໍຫຼັງບັກໃຫຍ່ ມີສອງອົງ ມີແຕ່ນົກພິລາບຂີ້ເຕັມຢູ່. ຈັກໝາຈັກແມວຂີ້ໃສ່ນຳພື້ນໂຊລົງສາລາ ກວາດວ່າບໍ່ຫວາດບໍ່ໄຫວ ແມ່ນບໍ່ລະ? ເພາະໄມ່ມີທຳໃນໃຈ ຈັກບອກ ບໍ່ມີຄວາມຈິງໃຈ ບໍ່ມີທຳກຳມະຖານ ອັນເປັນເຄື່ອງຍຶດຂອງເຈົ້າຂອງເອງ ແມ່ນບໍ່ລະ? ບໍ່ມີກຳມະຖານ ມັນຊິເອົາອີ່ຫຍັງໄປສອນຄົນເດ? ເອົາສາລາບໍ່ໄປອ້າງເນາະ ເອົາໂບດບໍ່ໄປອ້າງ ເອົາເມນນັ້ນບໍ່? ຄົນກໍນານຕາຍຄືຫຍັງເດເນາະ. ຈັ່ງຊັ້ນແຫຼ້ວ ສະນັ້ນຕ້ອງເອົາທຳເປັນໃຫຍ່ ສຶກສາເຂົ້າໄປ ຝຶກຫັດປະຕິບັດຕົວເອງເຂົ້າໄປ. ມັນຊິໄດ້ຫຍັງບໍ່ໄດ້ຫຍັງ ນຳມັນຢູ່ຫັ້ນລະ ຍ່າງເດີນຈົງກົມ ທຳສະມາທິ ຟັງທຳ ຢືນເດີນນອນນັ່ງ ຊົງອາລົມອັນເປັນກຸສົນໄວ້. ມັນຊິຄ່ອຍກວ້າງຂຶ້ນ ກວ້າງຂຶ້ນດອກນາ ໃຈນັ້ນນະ. ນັ້ນແຫຼະ ກໍບອກວ່າຊຸແນວແບບວ່າແຕ່ລະມື້ແຕ່ລະເວັນກໍເລີຍເນາະ ແຕ່ລະມື້ແຕ່ລະເດ ເອົ້າ.